ܐܝܒܢ. ܡܪܝ ܐܒܘܢܐ، ܐܢܐ ܐܫܡܝ ܠܐܢܐ ܕܒܣܘ، ܟܥܝܫܢ ܐܪܟܐ ܒܣܘܝܕ، ܒܣ ܒܘ ܐܨܠܝܕܝ ܗܠܟܝܐ ܐܢܐ. يا أهلا وسهلا ܒܒܣܘ. أهلا ܒܫܝܢܐ. ܟܬܐ ܒܝܬܘ ܣܘܪܝܘ ܒܣ ܒܒܣܘ. ܒܓܘܠܝܐ، حقيقة ܐܡܬܐ ܒܟܘܪܡܢܓܝ، ܒܐܚܠܐ. ܝܥܢܝ ܢܘܫܝ عائلة ܐܬܘܬܘ ܗܝ. ܬܘܕܝ. ܐܢܐ ܫܝܘܠܝܕܝ ܐܕܝܘܡܐ، ܡܫܓܠܘ ܓܠܒ ܥܠ ܩܪܝܐ، ܥܠ ܕܗܟ لازم ܕܗܘܐ ܓܠܒ ܒܕܦܬܪ ܒܘ ܒܝܬܘ. ܥܠ ܗܘܟܐ ܡܝܕܢ̈ܐ، ܒܣ ܡܬܦܟܪ ܠܝ ܥܠ ܐܣܘ ܥܒܝܕܢ ܕܡܩܡ. ܓܠܒ ܡܢܝܗܝ ܠܝܒܢ ܩܪܢ. ܐܝܢܐ ܩܝܐ ܐܢܐ ܫܢܝ ܠܬ إمكان ܕܩܪܢ ܩܝ ܟܕܗܘܐ ܠܢ ܐܟܬܘ ܐܢܝ ܒܘ ܒܝܬܘ. ܠܟܐ ܐܝܢܐ ܩܝܐ ܠܥܕܬܘ، ܐܝ ܥܕܬܘ ܠܓ لازم ܡܥܘܢܘ ܘܥܡܢܘ. ܠܓ لازم ܐܝ ܥܕܬܘ ܕܡܡܛܘ ܟܬܘܒ̈ܐ ܝܥܢܝ ܠܥܕܬܘ، ܘܥܡܘ ܛܪܘܕܘܬ ܠܬܡܘ، ܝܘܠܦ، ܬܪܘ ܘܥܡܘ ܒܠܟܐ ܠܟܘܕ ܥܠܘ مكتب ܙܒܢܝܕܠ. ܐܝ ܥܕܬܘ ܒܠܟܐ ܟܡܬ ܠܓ لازم ܐܕܝܘܡܐ ܐܝ ܥܕܬܘ ܕܒܠܟܐ ܕܘܝܘ ܟܟ̈ܐ ܪܒ. ܓܓܝܪ ܒܣ ܐܝ ܥܕܬܘ ܒܠܟܐ ܡܠܦܘ ܘܥܡܝܕܐ ܥܠܘ مكتب ܙܒܢܝܕܐ ܘܠܝܫܘܢܘ. ܥܠ ܡܝܕܢܢܝ ܡܚܟܝܬܘ ܓܠܒ ܡܘ ܥܡܝܕܢ ܐܕܝܘܡܐ ܕܠܟܕܥܝ ܐܘ مكتب ܙܒܢܬܐ ܘܠܝܫܘܢܬܐ. ܩܝ ܐܚܢܐ ܐܝ ܥܕܬܝܕܢ ܣܘܪܝܘܝܐ ܝܢܐ. ܩܝ ܠܬܢܐ ܒܣ ܚܘܕܢ ܡܫܝܚܝܐ ܟܠܗ. ܝܥܢܝ ܐܝ ܥܕܬܘ ܟܡܬ ܡܫܬܥܝܘ ܕܘܪܘ، ܐܝ ܥܕܬܘ ܓ لازم ܝܥܢܝ active. ܗܘܟܐ، ܒܫܟܠܢܘ، ܟܡܬ ܠܓ لازم ܗܘܟܐ، ܥܠܝܡܘܬܝܕܢ ܐܕܝܘܡܐ، ܠܓ لازم ܐܘ ܡܝܕܢܘ. ܫܢ ܕܠ ܡܣܟܪܝ ܒܝܢ ܥܡ̈ܐ ܐܚܪ̈ܢܐ. ܣܘܪܘ ܫܦܝܪܘ ܒܣ ܒܢܐ أقليات ܕܟܠܗ ܐܢܪܡܢܘܝ، ܐܝܘܕܘܝ، ܐܣܘܪܝܘܝ، ܐܪܘܡܘܝ، ܕܟܬܢܐ، ܝܥܢܝ أقليات ܟܬܢܐ، ܐܢܐ ܒܝܢܐ دولة، حقيقة ܟܡܬܘܟܠܝ ܥܠ ܐܝ ܥܕܬܘ. حتى ܐܝܘܕܘܝ ܒܙܬ، ܕܠܘ ܝܘܕܘܝ دولة ܕܝܣܪܝܠ ܟܘܝܐ. ܝܥܢܝ ܝܘܕܘܝ ܕܟܬܢܐ، ܝܥܢܝ ܩܫܝ. ܒܣ ܐܕܝܘܡܐ ܐܢܐ ܐܒܗܘܬܝܕܢ ܘܩܫܝܕܢ لازم ܡܚܬܪܡܝܢܐ ܠܓܠܒܐ، ܣܡܐ ܡܕ ܕܣܡܐ، ܘܡܕ ܟܕܥܝ ܗܘ ܠܢ. ܐ ܩܫܐ لازم ܡܚܬܪܡܝ ܥܕܬܘܣܬܝ، ܘܪܡܚ ܠܬܢܐ ܬܡܘ. ܪܡܚ ܠܒܒܗܘܢܝܕܢ ܓܙܗܢ ܠܫܡܥܐ، ܒܣ ܐܚܢܢ مستقبل ܕܝ ܥܕܬܘ، ܘمستقبل ܕܝ دولة، ܐܡܬܘ ܐܚܢܢ ܗܬܘ ܗܬܘ. ܒܣ ܐܝܢܐ ܩܕ ܗܬܘ ܕܐ ܓܢܓܝܢ ܕܠܕܥܝ، ܚܘܬ ܟܘܡܪ ܦܘܠܘܣ ܫܠܝܚܘ، ܐܝܢܐ ܩܝܘ ܬܡܕ ܠܟܘܝ. ܗܐ، ܝܐ ܕܗܘܬܘ militant، combattant، engagé. ܗܬܐ مهم، ܝܥܢܝ ܐ ܓܢܓܝܢ، ܥܠܝܡ̈ܐ، ܥܠܝܡܘܬܐ ܕܩܘܪܢ ܡܕ، ܓܠܒܐ ܕܩܘܪܢ. ܩܪܝܘ ܙܢ ܠܐ مكاتب، ܗܢ ܟܝܢܐ ܩܝܘ ܟܣܝܡܝ ܟܠ ܡܕܝ. ܒܣ ܐܒܘܢܐ ܐܘ ܡܕܝ ܕܡܠܐ ܐܝܠܘܢܐ، ܟܡܢܘ حكبيلا حق، ܟܡܘ ܐܒܒܘܢܝܕܢ، ܐܓܕܘܢܝܕܢ، ܐܝ أغلبية، ܠܘ ܠمكتب ܚܕܝ ܥܕܐ ܐܙܢ، لأن ܐܘ حكم ܕܥܝܫܝ تحت ܠܬܪܠܝܠܢ، ܕܙܢܝܘ ܠܡܕܪܫܬܘ، ܕܩܘܪܢ، ܘܝܠܦܝ. ܐܕܝܘܡܐ ܐܝ ܥܕܬܘ ܠܝܒܐ ܡܫܬܥܝܘ ܕܘܪܘ ܙܬܪ ܕܡܘܠܦܘ ܐܘ ܥܡܘ، ܡܢܗܪܘ ܐܘ ܥܡܘ ܙܬܪ، ܕܡܝܢܐ ܗܪܟܐ ܒܐܘܪܘܦܐ ܐܝ ܥܕܬܘ ܡܫܬܥܝܠܐ ܕܘܪܘ ܓܠܒܐ، ܒمطبعة، ܒخستخانات، ܒܡܕܪܫܝܘܬܘ، ܒܣ ܥܝܢܝ ܡܕܐ ܓܒܝܢܐ ضعيف ܝܘ، إذا ܕܡܩܝܣܝܢܐ ܠܗ ܥܡ ܐܘܪܘܦܐ. ܐ ܩܫܝܕܢ، ܐܒܒܗܘܢܝܬܢ ܩܕܝܫ̈ܐ ܝܢܐ ܟܠܗ. ܣܡܐ ܡܕܐ ܕܐܬܝ ܡܢܗ. ܩܝ ܟܠܗ ܥܝܫܝ ܒܝܢܐ دولة، ܐܢܐ ܩܪܝܠܝ ܐܘ تاريخ ܕܝ ܛܝܘܬܘ، ܗܢܝ 40 ܫܢ̈ܐ ܟܩܘܪܝܢ ܐܘ تاريخ ܕܝ ܛܝܘܬܘ. ܝܥܢܝ ܐܘ ܡܕܐ ܕܣܡܐ، لأن ܐܒܗܘܬܝܕܢ ܫܘܓܠܘ ܪܒܘ ܣܡܐ. ܒܣ ܟܠܗ ܩܛܝܠܢܐ، ܡܚܠܩܢܐ، ܡܬܢܐ، ܙܒܝܪܢܐ، ܣܡܐ ܡܕܐ ܕܐܬܝ ܡܢܗ. ܒܣ ܐܘ ܥܕܘ ܗܬܘ ܗܬܘ ܐܘ مستقبل. ܗܬܘ ܗܬܘ. أبدا ܠܐ ܡܘܚܬܘ، ܠܐ ܒܩܫ̈ܐ ܘܠܐ ܒܢܐ ܐܒܗܘܬܝܕܢ، ܣܡܐ ܡܕܐ ܕܐܬܝ ܡܢܗ. ܙܕ ܡܘܚܐ ܠܘܬܗ ܘܡܢܝ ܐܒܘܢܐ؟ ܠܘ، حتى خاصة ܐܝܢܐ ܩܬܘܢ ܒܝܢܐ ܛܝܐ، ܠܐ ܟܣܝܡܝ ܬܡܕܐ ܚܢܘ، ܙܕܘܚܐ، ܠܐ ܩܘܕܪܝ أبدا، أبدا. ܐܝܢܐ ܩܕ ܚܕ ܠܘ ܕܐ ܐܝ ܛܝܘܬܘ ܠܐ ܕܐ ܬܡܕܐ ܚܢܘ. ܩܪܝܠܝ ܒܝ ܛܝܘܬܘ تقريبا 40 ܫܢ̈ܐ. ܐܢܝ ܕܐܣܘܪܝ ܘܐܡܫܝܚܝ ܕܟܬܢܐ ܒܝܢܝ ܛܝܘܬܘ، إمكان ܠܝܬܘ ܠܟܘ ܝܥܢܝ ܡܕܐ. دائما ܟܡܝ ܐܚܢܐ ܐܝܬܘܡܐ ܕܡܚܡܕ ܝܢܐ. ܒܣ ܐܒܘܢܐ ܒܘܡ ܓܠܝܘܢ ܡܘܪܢ ܡܫܝܚܘ ܡܠܐ ܗܬܘ ܦܪܐ ܗܬܘ ܒܝܢ ܕܕܝܘܐ. ܫܪܘܠܗ، ܡܠܗ ܠܬܠܡܝ̈ܕܐ، ܒܙܘܚܘ ܠܒܪܝܬܘ ܟܘܠܗ ܘܡܥܡܕܢܗ ܒܘܫܡܘ ܕܐܒܐ ܘܒܪܐ ܘܪܘܚܘ ܩܕܝܫܘ. ܐܬܝܘ ܐܝ ܛܝܘܬܘ، ܒܬܪ ܒܫܒܥܘ ܓܝܠܬ، ܒܬܪ ܡܝ ܡܫܝܚܝܘܬܘ، ܣܡܐ ܡܕܐ ܝܥܢܝ ܫܘܓܠܘ ܪܒܐ ܐܠ ܡܫܝܚܝܘܬܘ، خاصة ܒܘ شرق. ܐܒܝܐ ܕܬܢܐ ܠܪܟܣܬ حتى، ܒܣ ܗܪܟܐ ܚܘܕ ܡܠܘܟ ܐܝ ܥܕܬܘ ܫܓܝܠܐ ܚܘܪ. ܐܕܝܘܡܐ ܟܬܘܐ ܠܢ مثلا، ܓܠܒܐ ܦܦܘ̈ܬ ܕܒܝ ܥܕܬܘ ܩܛܝܠܢܐ ܚܘܪ. ܘܒܢܐ ܪܘܚܝܐ ܠܝ ܡܫܝܚܝܘܬܘ. ܗܪܟܐ ܐܝ ܥܕܬܘ ܫܓܝܠܐ ܒܣ ܐܘ ܥܕܘ ܐܝ ܥܕܬܘ ܐܢܘܫܝ ܗܘ ܓܪܚܡܝ ܠܗ ܚܘܪ. ܐܢܘܫܝ ܐܘ ܥܕܘ ܗܘ ܓܪܚܡܝ ܐܝ ܬܪܟܐ. ܗܘ ܝܥܢܝ ܒܣ ܗܪܟܐ ܒܐܘܪܘܦܐ ܟܘܩܙܐ. ܗܪܟܐ ܒܐܘܪܘܦܐ، ܐܝ. ܗܘ ܓܪܚܡܝ ܐܝܬ ܗܪܟܐ. ܒܣ ܟܘܩܛܥܝ ܐܘ ܝܠܘܢ ܕܟܬܢܐ ܐܥܠܗ. ܐܝܢܐ ܩܐ ܕܝ ܛܝܬܐ ܕܝܬܐ ܠܗܪܟܐ، ܟܬܘܢ ܦܫܡܢ ܓܠܒܐ. ܬܘܕܝ ܐܒܘܢܐ، ܒܣ ܟܒܥܢܐ ܒܣ ܡܫܝܠܘܢ ܢܩܝܐ ܡܕܚܢܐ، ܗܢܝ 50 ܫܢ̈ܐ ܒܘ ܢܩܘܨ ܟܥܝܫܝܢܐ ܒܕܘܠܬܢܝ. ܗܢ ܙܘܕ ܗܢ ܢܩܘܨ. ܐܝܢܐ ܩܝܘ ܠܝܒܢ ܘܐ ܡܝܕܝܢܐ ܐܣܢܝܩܘ ܝܕܢ ܕܟܝܬܘ ܒܕܘܠܬܢܝ ܐ ܡܫܝܚܘܝܐ. ܡܩܡ ܟܥܝܫܝܢ ܘܐ ܒܕܘܠܬܐ ܛܝܐ ܩܛܠܝ ܘܐ ܝܠܢ، ܠܟܛܪܢ ܘܐ ܙܢ ܠܘ مكتب، ܗܘܟܐ ܡܕܢܐ. ܒܣ ܥܘܕܘ ܗܢܝ ܒܕ ܗܘܟܐ 50 ܫܢ̈ܐ ܟܥܝܫܝܢܐ ܒܕܘܠܬ ܕܡܫܝܚܘܝܐ. ܐ ܟܗܢܝܕܢ ܠܝܒܢ ܘܐ معاوني ܘܐ ܒܠܟܝ ܘܥܡܘ، ܝܥܢܝ ܒܘ شكل ܫܢ ܕܕܥܝ ܐܘ ܠܫܢܬܐ ܕܝܠܦܝ ܙܕ ܥܠܘ ܥܡܬܐ ܥܠ ܡܕܢܢܝ. ܝܥܢܝ ܕܘܢ ܙܕ ܐܘܡܬܢܘܝܐ؟ ܝܥܢܝ ܐܟ ܟܗܢ̈ܐ ܕܣܘܪܝܘܝܐ ܟܘܣܝܡܝ ܡܕܐ ܕܟܘܬܐ ܡܢܗ ܚܘܪ. ܝܥܢܝ ܠܐ ܩܕܪܝܢܐ ܛܠܒܝܢܐ ܡܢܗ ܓܠܒܐ. ܐܕܝܘܡ 50 ܫܢ̈ܐ ܗܪܟܐ ܐܬܘ، لازم ܗܘܬܘ 100 ܫܢ̈ܐ ܗܪܟܐ، ܗܘܠ ܕܗܘܬܘ ܝܥܢܝ ܥܡܘ، ܬܘܝܢܐ ܥܡܘ ܩܘܝܘ، ܥܡܘ ܩܘܝܘ. 50 ܫܢ̈ܐ ܠܐ ܬܡܕܐ. ܐܝܘܕ ܟܠܠܗ تقريبا 2000 ܫܢ̈ܐ. ܐܚܢܐ ܟܘܒܥܠܢ صبر ܘܟܘܒܥܠܢ ܝܥܢܝ ܚܕܝܡܘܬܐ ܪܒܬܐ ܐ ܟܗܢ̈ܐ، ܝܥܢܝ ܚܠܡܘ ܚܦܐ أبدا. ܒܣ ܢܩܠ ܚܡܠ ܠܘܟ ܐܡܪ ܐܘ ܟܗܢܘ ܢܘܗܪܘ. ܘܢܘܗܪܘ. ܘܢܘܗܪܘ ܐܡܪ ܟܒܥܝܢܐ ܬܘܐ ܢܘܗܪܘ. ܡܠܝ ܠܘܟ. ܐܡܪ ܟܒܥܝܢܐ ܬܘܐ ܢܘܗܪܘ. ܐܚܢܐ لازم ܗܘܝܢܐ ܢܘܗܪܘ ܥܠ ܟܠ ܢܘܫܝ ܚܘܪ. ܘܟܗܢܢܘ لازم ܝܥܢܝ ܐܢܐ ܥܝܡܐ ܟܠܗ ܟܡܚܫܘܝ ܐܢܐ ܚܢܘܢܝܕܢ حتى ܕܪܚܡܝܢܐ ܠܗ، ܕܚܕܡܝܢܐ ܠܗ، ܬܘܝܢܐ ܥܡܝܗ، ܐܝܢܐ ܩܐ ܬܘܝܐ ܝܥܢܝ ܙܝܩܐ ܡܕܐ، ܬܘܝܢܐ ܐܡܐ ܡܫܝܚܘܝܐ، ܐܡܐ ܣܘܪܝܘܝܐ. ܘܟܗܢܢܘ ܝܥܢܝ ܠܐ ܛܠܒܝܢܐ ܡܕܐ ܓܠܒܐ، ܗܬܘ ܟܒܚܘ ܣܝܡܘܬܘ ܡܕܐ ܓܠܒܐ. ܘܟܗܢܘ ܡܕ ܟܘܣܡ، ܟܘܣܡ.